ຕາຍ. ມາລົງ. ເປັນຫວັດແລ້ວພີ່ນ້ອງ. ເປັນໄອບາດນີ້ ຕາຍຄັກ ມາຮອດໄທເປັນຫວັດ. ໂອ້ຍ ຂີ້ມູກພີ່ນ້ອງ ໂທດເດີ. ໂອ້ຍ ເນາະ. ທັກທາຍກາບສະບາຍດີ ສະບາຍດີ ແລະ ສະຫວັດດີເດີ ພໍ່ແມ່ພີ່ນ້ອງເນາະ ເບິດຄູ່ສູ່ຄົນ ພີ່ນ້ອງເອີຍເນາະ. ຍິນດີຕ້ອນຮັບເຂົ້າສູ່ຊ່ອງຂອງບ່າວຍາວ Channel ອີກຄືເກົ່າ ພີ່ນ້ອງເອີຍເນາະ. ຢູ່ກັບຊ່ອງຂອງບ່າວຍາວຕອນນີ້ ພີ່ນ້ອງເອີຍເນາະ ພໍດີກະມາຮອດມາເຖິງແລ້ວເດີ ພີ່ນ້ອງເອີຍເນາະ. ສຳລັບກຸງເທບມະຫານະຄອນ ພີ່ນ້ອງເອີຍ ຕອນນີ້ບ່າວຍາວຢູ່ລັງສິດເນາະ ພີ່ນ້ອງເອີຍ ແຕ່ບໍ່ທັນໄດ້ຮອດພະລາມ 2 ດອກ. ພໍດີມື້ຄືນນີ້ພາກັນພັກຜ່ອນກ່ອນເນາະ ທັງໂຊເຟີເຮົາເມື່ອຍ ພີ່ນ້ອງເອີຍເນາະ. ກໍເລີຍກັບເຂົ້າໄປພະລາມ 2 ບໍ່ຮູ້ໝ່ອງພັກໝ່ອງເຊົາ ກໍໄດ້ພາກັນຕັດສິນໃຈມາພັກມາເຊົາໝ່ອງທີ່ທາງບ່າວຕຽງ ບ່າວບຸນເພິ່ນເຄີຍມາພັກເຊົາຢູ່ນີ້ເນາະ ພີ່ນ້ອງເອີຍ. ຄ່າຫ້ອງກໍຮູ້ສຶກວ່າ 640 ບາດ ພີ່ນ້ອງເອີຍເນາະ ຕາມບ່າວບຸນເວົ້າ. ສອງຫ້ອງຄືວ່າໄດ້ຍິນວ່າ 1340 ບາດ ຫຼືບໍ່ໄດ້ນະເນາະ ເພາະວ່າບ່າວບຸນເປັນຄົນຈ່າຍເມື່ອຄືນນີ້ເນາະ. ໂອ້ ຂໍອະນຸຍາດເດີເນາະ ບໍ່ໄຫວລະ ມາໄທມື້ດຽວກະເປັນລະ ເພາະວ່າຍັງຢາກເປັນຕັ້ງແຕ່ມາພຸ້ນນະ ເປັນຫວັດເປັນໄອ. ມາຮອດຕອນເກືອບວ່າ 4 ໂມງ ພີ່ນ້ອງເອີຍເນາະ. ຕອນນີ້ກໍເປັນເວລາ 9 ໂມງ ພີ່ນ້ອງເອີຍເນາະ 9 ໂມງ 40. ສັບປະວົນ ຜູ້ໃດໂທມາ? ບຸນສາລະວັນ ຍົກໂປ້ມາຫຍັງເນາະ ນ້ອງນິວ. ໂດຍ ໂດຍ. ໃຜປະ ກອດນີ້ ກອດນີ້ໄມ່ເຄີຍລືມ ໃຜເນາະ? ໂອ້ ໂຫຼ ໂຫຼ ມາຮອດແລ້ວ. ຮະ? ມາຮອດແລ້ວ ມາຮອດແລ້ວ. ຮອດແລ້ວ ຢູ່ລັງສິດນີ້. ຢູ່ລັງສິດ? ແມ່ນ. ມານອນ ພາກັນນອນຢູ່. ຮະ? ລັງສິດ. ເອົ້າ ມັນ ຄຳວ່າໄປພຸ້ນບັດຢ້ານຫາໝ່ອງຢູ່ໝ່ອງນອນຍາກຫັ້ນນະ ກໍເລີຍພາກັນພັກນອນຢູ່ພີ້ກ່ອນ. ຢູ່ລັງສິດເນາະ ເຢັນ. ແມ່ນ ແຕ່ໃສຈ້ະ? ຢູ່ຫ້ອງນີ້ແຫຼະ. ຫ້ອງໃສນະ? ນະຄອນປະຖົມນີ້ແຫຼະ. ນະຄອນປະຖົມ. ບໍ່ໄດ້ມາບໍ່? ວ່າຊິໄປຢູ່ຫັ້ນແຫຼະ ບໍ່ຈັກໝ່ອງຢູ່. ບໍ່ຈັກໝ່ອງຢູ່ເຂົານະ? ເອີ ວ່າຊິໄປມື້ນີ້ແຫຼະ. ບໍ່ຈັກອີ່ໃດ ອັນ ກໍຢູ່ ມື້ວັນ ຢູ່ພະລາມ 2 ວັນທີ 20 ຕະກີ້ ອັນເຮົາໄປຕະກີ້ນະ. ໂອ້ຍ ມັນລືມແລ້ວ ມັນບໍ່ໄດ້ໄປເປັນ 10 ກວ່າປີແລ້ວ ບໍ່ໄດ້ຈື່ເດ້. ເອີ ໂຕລະຢູ່ນະຄອນປະຖົມບໍ່? ນະຄອນປະຖົມນະ ຊິມາຮັບບໍ່? ມາຮັບບໍ່ໄດ້ແມ? ເອີ ບໍ່ຈັກທາງໄປວ່າ ບໍ່ຈັກທາງໄປ ໄປເຊົ່າຫ້ອງຢູ່ດອກ. ຫື? ເຊົ່າຫ້ອງຢູ່ດອກ. ແມ່ນໆ ເຊົ່າຫ້ອງຢູ່. ແລ້ວຊິໄປມື້ໃດ? ໄປມື້ນີ້ແຫຼະ. ແມ່ນ ຢູ່ລັງສິດ. ແມ່ນ ພັກຜ່ອນກ່ອນນະ ບໍ່ໄຫວ ເມື່ອຍແຕ່ມື້ຄືນນີ້. ບ່າວຮັດ ບໍ່ຈັກທາງໄປນະ ຊິນັ່ງລົດຫຍັງໄປ? ເອົ້າ ຢູ່ກຸງເທບແຕ່ເຫິງ ຍັງບໍ່ຈັກທາງຢູ່. ເອົ້າ ຢູ່ກໍບໍ່ໄດ້ໄປໃສຊຸມື້ນີ້. ເນາະ ເຈົ້າຢູ່ໃສ? ຄືວ່າຢູ່ນະຄອນປະຖົມວ່າຊັ້ນ. ນີ້ນະ ອາບນ້ຳເລີຍ ຊິພາກັນອອກໄປເລີຍ. ເອີ ກູກໍຊິອາບນ້ຳ ມັນກໍອາດຈະເລີກງານມາ. ເອີ ໄປຮອດ ວ່າຊິໄປລົງພະລາມ 2 ເຊັນທຣັນພະລາມ 2 ມາຮັບເອົາເດີ ບໍ່ຈັກ. ເອີ ຈັງຫວະນີ້ແຫຼະ. ເອີ ໂທມາຮັບເອົາເດີ ກູໄປລົງເຊັນທຣັນພະລາມ 2. ເອີ ຈັກທາງໄປ ທາງເລີຍເດີ. ເອີ ຈັ່ງວ່າກັນ ຈັ່ງວ່າກັນ ຄັນມາບໍ່ຖືກກະ. ເອີ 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 ດຽວຊິໂທຫາດອກ. ຈັບ GPS ມາແລ້ວແຫຼະ. ໂອ້ຍ ເຫັນແຕ່ໂທອອກໂທເຂົ້າໄດ້ດິນໂທລະສັບ. ເອົ້າ. ເອີ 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 ວາງໂລດ. ພໍດີເອື້ອຍນ້ອງ ພີ່ນ້ອງເອີຍ ໂທມາເນາະ ຢູ່ນະຄອນປະຖົມວ່າຊັ້ນເນາະ. ທາງໃດເດ້ ນະຄອນປະຖົມບັດນີ້ພີ່ນ້ອງ ບໍ່ຮູ້ຈັກບໍ່? ສະບາຍດີ ຂໍສະແດງຄວາມເສຍໃຈນຳເດີ ຄັບ ຂອບຄຸນຫຼາຍໆຄັບ. ຍັງສະລຶມສະລືຢູ່ພີ່ນ້ອງເອີຍ ຕອນນີ້ ໂອ້ ຢາກນອນເນາະ. ມື້ຄືນນີ້ບໍ່? ໂອ້ ໂດຍ ໂດຍ. ໂອ້ ອ້າຍຮອດແລ້ວເດີນ້ອງນິວ. ມາ ມີແຕ່ວ່າກ່ອນອື່ນໂທຫາ ດຽວໆໆ ບຸນສາລະວັນ. ເອົ້າ ໂລ ບຸນສາລະວັນ. ໂອ້ຍ ໄດ້ຢູ່ເຈົ້າ ກຳລັງຕຽມໂຕ. ຄັ້ງແລກເລີຍນີ້ພີ່ນ້ອງເອີຍເນາະ. ໄປເນາະ ເດີນທາງ ຫຼືວ່າຫຍັງກະ ທາງກຳລັງດຳເນີນການ ທາງອ້າຍຊາຍຢູ່ກຸງເທບ ພີ່ນ້ອງເອີຍເນາະ. ພໍດີມີທາງແມ່ໃຈດີເພິ່ນກໍຢາກຊ່ອຍທາງບ່າວຍາວ ພີ່ນ້ອງເອີຍເນາະ. ສະບາຍດີບ່າວຍາວ. ສະບາຍດີ. ເອີຍ ຫາຕື່ນນອນບໍ່? ເມື່ອຍບໍ່? ເມື່ອຍບໍ່ບຸນເດ້. ສະບາຍດີຄືກັນເດີ ທາງນີ້ກະ ເດີ ສະບາຍດີພີ່ນ້ອງ ສະບາຍດີ. ກຳລັງອັນນີ້ ຊິຂຶ້ນເຊໂປນຫວາ. ໂອ້ ແລ້ວວຽກແລ້ວບໍ່ເຈົ້ານະ? ແລ້ວ ແລ້ວ ແລ້ວວານນີ້ແຫຼະ. ໂອ້ ໂອ້ ບໍ່ແມ່ນແລ້ວວານ ແລ້ວເຊົ້ານີ້ນະ ເຄຍໄປຫາເກັບຫັ້ນເກັບນີ້ຊະເບິດແລ້ວກະ ກຳລັງຊິເດີນທາງໄປດຳເນີນການຕໍ່ຢູ່ເຊໂປນພຸ້ນແຫຼະ. ເປັນໃດເຈົ້າ ຮອດຈັກໂມງມື້ຄືນນີ້? 3 ໂມງກວ່າ. ອໍ ບໍ່ຄືເຈົ້າໃດ ບໍ່ຄືຕອນເຈົ້າ. ໂອ້ ພວກຂ້ອຍໄປບໍ່ຮອດ 3 ໂມງເດ້. 1 ໂມງຫວາ? 11 ໂມງນີ້ແຫຼະ ປະມານນີ້ແຫຼະ. 11 ໂມງອີກ? ໂອ້ຍ 11 12 ໂມງນີ້ແຫຼະນະ ປະມານນີ້ແຫຼະ. ຂ້ອຍຈື່ໄດ້ຢູ່. ມັນກໍຍັງບໍ່ທັນເດິກນະເນາະ. ແມ່ນ. ມັນ 3 ໂມງ 4 ໂມງ ຢູ່ໃນຊ່ວງແບບວ່າເມື່ອຍແຮງຫັ້ນນະ. ໂອ້ ຄົນເຂົາຕື່ນມາໄປຕະຫຼາດຕະລີແລ້ວ ສ່ຳນັ້ນ 3 ໂມງນະ. ແມ່ນ ແມ່ນ ແມ່ນ. ໄປກັບໃຜຫັ້ນນະ? ແມ່ນ ເດີນທາງຂຶ້ນຜູ້ດຽວ ຊິໄປຫາບ່າວໄລຢູ່ພະລານ ພະລານ ບ່າວໄລຂຶ້ນນຳ. ໂອ້ ໂດຍ ເປັນຈັ່ງໃດມື້ນີ້ ດຳເນີນການຈັ່ງໃດ ຍັງບໍ່ຮູ້ຕິ? ມື້ນີ້ໂທຫາອັນທາງເພິ່ນຢູ່ພະລາມ 2 ນີ້ກະເພິ່ນວ່າ ໂດຍ ບໍ່ໄດ້ມີຫຍັງ ມີແຕ່ວ່າ ມີແຕ່ລໍຖ້າສວດ ເວລາເພິ່ນສວດລົງໄປເບິ່ງຊື່ໆ ແລ້ວ. ໂອ້ ເມື່ອຍເຕີບ ເມື່ອຍເຕີບນະ. ຕຳຫຼວດຖ້າລໍຈັບຢູ່ນີ້. ເອົ້າ ເປັນຫຍັງ? ຈັກແຫຼະ ບໍ່ຕຽງສົ່ງ FC ເພິ່ນວ່າບໍ່ໃຫ້ຖ່າຍ ລໍຈັບ ຄືວ່າຢ່າງນັ້ນບໍ່ ເປັນຕາຢ້ານແທ້. ຈັ່ງວ່າຂ້ອຍວ່າມາເທື່ອດຽວກໍຄິດວ່າຈັບຊະບໍ່ຢູ່. ແລ້ວເປັນຍາວເກີນບ້ານເກີນເມືອງເພິ່ນນະ. ແມ່ນບໍ່? ຍັງບໍ່ຮູ້ວ່າເຜົາມື້ໃດຕິ? 11 ເທົ່າໃດ? ທີເທົ່າໃດ? 11 11 ມື້ນີ້ວັນທີຫຍັງ? 9 ມື້ຮືເນາະ ມື້ຮືວັນທີ 11 ເອົາເບິ່ງ. ມື້ນີ້ວັນທີ 9 ມື້ນີ້. ແມ່ນແຫຼະ. ວັນທີ 11 ບໍ່ເຜົານະ? ແມ່ນ. ຢູ່ວັນຈັນເນາະ. ເຈົ້າ. ຢູ່ວັດອີ່ຫຍັງເກາະ? ວັດຍາຍລົ້ມ. ວັດໄກ່ລົ້ມບໍ່? ຍາຍລົ້ມ ຍາຍລົ້ມ ຍາຍລົ້ມ. ແມ່ນແຫຼະ. ໄກບໍ່ຈາກບ່ອນພັກນີ້? ພະລາມ 2 ບໍ່? ຈະຢູ່ພະລາມ 2 ບໍ່ຕອນນີ້ນະ? ບໍ່ ບໍ່ ຢູ່ລັງສິດນີ້ນະ ແຖວອັນອ້າຍເຈົ້າ ຕອນເຈົ້າມາຫາອ້າຍເຈົ້ານີ້ນະ. ອໍ ຢູ່ແຖວປະທຸມເນາະ. ແມ່ນໆ. ອັນມາ ຍັງເດີນໄປພຸ້ນຕິ? ແມ່ນ ກະມາແຕ່ຄືນນີ້ແຫຼະ. ແຕ່ວ່າສົບອ້າຍເຈົ້ານະ ເພິ່ນເອົາໄປວັດແລ້ວບໍ່? ໄປແລ້ວ ໄປແລ້ວ. ມີແຕ່ວ່າໄປວັດເລີຍເນາະ ມັນກະສະບາຍຢູ່. ຄືຂ້ອຍຕະກີ້ ສົບອ້າຍຂ້ອຍບໍ່ໄດ້ເອົາໄປວັດໄປວາ ເພາະວ່າຍັງຖ້າເດ້ ຖ້າຊັນນະສູດ ຫຼືວ່າຫຍັງອີກຢ່າງ ຢູ່ໂຮງໝໍ. ຕ້ອງມາແລ່ນເອກະສານ ໄປເອົາອີ່ຫຍັງໂຮງໝໍອີກ ອີ່ຫຍັງຫຼາຍຢ່າງນະ ເພິ່ນຊິເອົາເຂົ້າວັດ. ຫຼາຍຂັ້ນຕອນເນາະ. ເພາະວ່າຂ້ອຍເປັນອຸບັດຕິເຫດແບບວ່າລົດຕຳຫຍັງເດ້. ໂດຍ ເອົ້າ ສະບາຍດີບໍ່ບຸນນຳ? ໃຜ? ສະບາຍດີ ສະບາຍດີ. ຕື່ນມາກິນແລ້ວເນາະ. ລູກຊີ້ນເຫຼືອແຕ່ມື້ວານນີ້. ແຊບແລ້ວກິນນະ. ສົງໄສຍັງບໍ່ໄດ້ແປງແຂ້ວຈັກ. ແປງແລ້ວ. ອັນນ່າ ເຮີ້ຍ ໄປລະ ສົ່ງເລກບັນຊີມາໃຫ້ແດ່ເດີ ພໍດີມີທາງແມ່ຊູຊານ ເພິ່ນຢູ່ຕ່າງປະເທດ ມາເກົາ. ຕອນນ່າ ອີ່ຫຍັງເກາະ ລືມແລ້ວ ຊິເວົ້າຫຍັງລືມແລ້ວ. ແມ່ນຫຍັງ? ສົ່ງເລກບັນຊີ ສົ່ງເລກບັນຊີເຈົ້າມີຢູ່ບໍ່? ຢູ່ໄທບໍ່? ບໍ່ມີ. ເຮັດໄດ້ຊະເນາະ ວ່າຈະໂອນເງິນໃຫ້ນະ ເພາະວ່າມີທາງແມ່ຊູຊານເພິ່ນໂອນມາໃຫ້ອັນ 1,000 ບາດເນາະ ໄວ້ທຳບຸນນຳອ້າຍບ່າວບຸນ ບ້ານປ່າບ່າວຍາວວ່າຊັ້ນ. ຂອບໃຈແມ່ເພິ່ນຫຼາຍໆເດີເນາະ. ໂດຍ ໂດຍ ກໍເລີຍວ່າໂທແຈ້ງທາງບ່າວຍາວກ່ອນ ເພື່ອຊິຫາທາງໂອນເງິນໄປໃຫ້ ພໍໄດ້ໃຊ້ຫັ້ນນະ. ໂອ້ ນັ້ນແຫຼະເນາະ ບໍ່ມີຫຍັງເນາະ. ໃຄໃນວັດໃນວາແຫຼະ. ເລກບັນຊີບ່າວຕຽງນີ້ມີບໍ່? ມີຢູ່. ແຕ່ວ່າ ຊັ້ນກໍສົ່ງ ລອງສົ່ງມາແດ່ເດີ ຖ້າຊິໂອນໃຫ້ກໍຈະໄດ້ກໍເດີ. ຂ້ອຍນະບໍ່ມີ ຂ້ອຍນະມີບໍ່? ບັນຊີໃຜກໍໄດ້ນະ ແຕ່ວ່າໃຫ້ຂ້ອຍເຫັນຈະໄດ້ເງິນ. ບໍ່ໄດ້ແມວນະ ໂອ້ຍ ຕົນສົງສານເຈົ້າ ເລີຍວ່າຈະຊ່ອຍແດ່ວ່າຊັ້ນ. ໂດຍ ຂອບໃຈແມ່ເພິ່ນຫຼາຍ ເດີນທາງກໍໃຊ້ຄ່າຢູ່ຄ່າກິນ. ຫ້ອງຄືນໜຶ່ງເທົ່າໃດ ມື້ນອນມື້ນີ້? 600 ຄືນແລກກໍ 600 640. ໜັກ ໜັກຢູ່ເດ້. ໜັກເນາະ. ແມ່ນ ສອງຄືນ 1200 ໂອ້ ໄປນອນກັນເດ້. ໃຜ ກໍເລີຍປະຢັດເນາະ. ໄປເຊເວັ່ນແຕ່ວານ ຕັ້ງແຕ່ຢູ່ມຸກ. ດຽວວ່າຖ້າວ່າເຜົາສອບເຜົາແລ້ວກໍເບິ່ງອີກ ຮ້ານລາວຢູ່ເນາະ ປະມານ 12 13 ໂມງຕິມາກັນເນາະ. ປະມານນັ້ນແຫຼະ. ອ້າຍເຈົ້າມີລູກຈັກຄົນ? ສອງເນາະ. ສອງຄົນ. ຢູ່ນຳເພິ່ນໝົດບໍ່ ຫຼືຢູ່ບ້ານ? ຄົນລະເມຍ. ຄົນລະເມຍ ຄົນລະເມຍ. ເມຍ ບ້ານເມຍຢູ່ໃສນະ ບ່າວບຸນ ພະຍາ? ເມຍແລກກັນບໍ່? ມີເມຍປັດຈຸບັນນີ້ນະ. ເມືອງຄົງ ບ້ານຫຍັງເກາະ? ບ້ານຫາດຊາຍຄຳ. ບ້ານຫາດຊາຍຄຳ. ເມືອງຄົງ. ແມ່ນ. ຢູ່ບ້ານຂ້ອຍຕົວະນີ້ເນາະ. ແມ່ນແຫຼະ ອັນດຽວກັນແລ້ວ ບ້ານເຈົ້າແລ້ວ. ເມືອງຄົງເຊໂດນ ຮັກ ແມ່ນ ບ້ານຫາດຊາຍຄຳ ທາງເຂົ້າໝ່ອງອັນມີດ່ານຕຳຫຼວດເດ້. ເອີ ແມ່ນໆ. ຮອດໃສແລ້ວ? ບາງແລ້ວເດ້ພີ່ນ້ອງເອີຍ. ຮອດໃສເຈົ້າດຽວນີ້? ນີ້ແຫຼະ ຂ້ອຍກຳລັງຈອດຢູ່ໜ້າບ້ານຫ້າງນີ້. ໜ້າບ້ານຫ້າງ ເກັ່ງເລີຍ ມາແຕ່ພາກອື່ນ ນອກຈາກໜ້າບ້ານຫ້າງ ບາງຄົນນະບໍ່ໄດ້ຮູ້ເລີຍເນາະ. ຮະ? ເກັ່ງເດ້ເຈົ້າ ຮູ້ຈັກກໍໜ້າບ້ານຫ້າງບ້ານຫີ້ງເນາະ ມາແຕ່ບ້ານອື່ນກະ. ເອົ້າ ເນາະ ມັນຢູ່ ເຂົາກິນເຂົ້າຢູ່ນີ້ ບໍ່ຮູ້ໂພດເນາະ. ເອົ້າ ບາງຄົນບ້ານເຮົາຍັງບໍ່ໄດ້ຮູ້ວ່າໜ້າບ້ານຫ້າງຢູ່ໃສ. ເພິ່ນມາ ເພິ່ນຊື້ໃຫ້ກ່ອນ ຂອງພໍ່ ກິນບໍ່ຄ່ອຍ ບໍ່ກິນເນາະ. ອັນນັ້ນເດີ ສະບາຍເດີ ແຕ່ຝາກຂອບບຸນຄຸນ ຂອບອົກຂອບໃຈທາງແມ່ສຸຊານເພິ່ນແດ່ເດີ ດຽວພວກຊິເດີນທາງກ່ອນແລ້ວບາດນີ້. ຂອບໃຈແມ່ເພິ່ນແດ່ ແລ້ວກໍສົ່ງບັນຊີມາໃຫ້ແດ່ເດີ. ຈຳເດີ ແມ່ຫຍັງເກາະ? ແມ່ສຸຊານ ແມ່ສຸຊານ. ໂດຍ ທັງບ່າວຍາວກັບທັງບ່າວບຸນກໍຕ້ອງຂໍຂອບບຸນຂອບຄຸນ ໂດຍ ຂອບອົກຂອບໃຈທັງແມ່ສຸຊານເພິ່ນຫຼາຍໆເດີເນາະ ທີ່ຮ່ວມທຳບຸນ. ຂໍໃຫ້ແມ່ຢູ່ດີມີແຮງ ຂອບຄຸນຂອບຄຸນ ຢູ່ດີມີແຮງ ຄວາມຄອບຄົວຂອງແມ່ເດີແມ່ເດີເນາະ. ກະຍັງບໍ່ແລ້ວບໍ່ທົ່ວຢູ່ແມ່ເອີຍ. ຂອບໃຈເພິ່ນຫຼາຍໆ ຢູ່ດີມີແຮງເດີແມ່ເດີ. ຂອບໃຈທັງບ່າວບຸນຄືກັນເດີເຈົ້າເດີ ທີ່ເປັນທຸລະໃຫ້. ໂດຍ ໂດຍ ສູ້ໆເນາະ. ໂດຍ ໂດຍ ສູ້ໆ ມີແຕ່ທາງອົກທາງໃຈນະພີ່ນ້ອງເອີຍເນາະ. ໂດຍ ໂດຍ ກະມີໃຜຢາກໃຫ້ເກີດ ແຕ່ວ່າມັນເກີດມາແລ້ວ ກໍທຳໃຈເອົາແຫຼະ. ມັນກະຜ່ານໄປແລ້ວ. ເດີນທາງເດີບ່າວຍາວ. ໂດຍ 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 ບ່າວບຸນ ໂດຍ ໂດຍ. ໂອເຄ ໂອເຄ ໂດຍ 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 ຢູ່ດີມີແຮງ. ໂດຍ ສະບາຍດີ ສະບາຍດີພີ່ນ້ອງ. ເຕີ ບ່າວບຸນໂທມາພີ່ນ້ອງເນາະ ພໍດີທາງມັນມີຜູ້ໃຫຍ່ມີແມ່ເພິ່ນ ພາກັນມາເນາະ ກໍຂອບໃຈຂອບຄຸນ ຂອບຄຸນທາງແມ່ເພິ່ນຫຼາຍໆເດີເນາະ ທີ່ເຮັດຊ່ອຍໃນຄັ້ງນີ້ເນາະ. ໂອ້ຍ ເປັນຫວັດພີ່ນ້ອງເອີຍ. ໂອ້ ໂດຍ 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 ທັນໄດ້ຮອດເດີ ພຸ້ນນະ ຊ່ວງບ່າຍພຸ້ນນະ ມາຮອດກັນນະ ຟັງເບິ່ງ. ມາ ກ່ອນອື່ນກໍຕ້ອງ ບ່າວຍາວກໍຊິໄດ້ຂໍຈົບຄລິບ ປິດຄລິບກ່ອນແຫຼະພີ່ນ້ອງເອີຍເນາະ. ກໍຊິໄດ້ອອກເດີນທາງຕໍ່ພີ່ນ້ອງເອີຍ. ຍັງບໍ່ໄດ້ເຫັນໂລກພາຍນອກເລີຍພີ່ນ້ອງເອີຍ ຍັງຢູ່ຫ້ອງຢູ່ຫໍຢູ່ນີ້ເນາະ. ໂອ້ ມາໄທນີ້ມີສຽງດຽນເນາະ ສຽງກອກແກກກອກແກກຢູ່. ຫຍອກກັນນະ. ໂອເຄ ພີ່ນ້ອງເອີຍ ເປັນກຳລັງໃຈໃຫ້ທາງອັນຄອບຄົວ ບ່າວຍາວກໍຕ້ອງຂອບຄຸນຢູ່ດີມີແຮງເບິດຄູ່ສູ່ທຸກຄົນເດີພີ່ນ້ອງເດີເນາະ. ບ່າວຍາວກໍຍັງບໍ່ໄດ້ອອກໄປເບິ່ງໂລກພາຍນອກ ຈະເປັນຈັ່ງໃດບໍ່ຮູ້ພີ່ນ້ອງເອີຍ ໃນຮອບ 4-5 ປີພີ່ນ້ອງເອີຍ. ຂອບຄຸນ ຂອບຄຸນຫຼາຍໆເນາະ. ກະນັ້ນແຫຼະພີ່ນ້ອງເອີຍ ແລ້ວວຽກແລ້ວງານ ແລ້ວກະຈັ່ງວ່າກັນ. ທາງບ່າວຍາວເອງກໍຢາກໄປຢ້ຽມໄປຢາມທາງເຖົ້າແກ່ເກົ່າເພິ່ນຢູ່ພີ່ນ້ອງເອີຍເນາະ ຊິຢູ່ບໍ່ ຊິສົ່ງຫາ. ເອົາ ຂອບຄຸນ ຂອບຄຸນຫຼາຍໆ ກະທັງ ເພາະວ່າທາງ FC ເພິ່ນກໍຄືວ່າມາລໍຖ້າຢູ່ເດ້ບ່າວບຸນເນາະ. ໂດຍ ເພິ່ນສົ່ງມາບອກວ່າເພິ່ນມາລໍຖ້າຢູ່ວັດຕອນນີ້ເນາະ. ເອົາ ຂອບຄຸນ ຂອບຄຸນເດີພີ່ນ້ອງເດີ ທີ່ມາລໍຖ້າຕອນນີ້ຢູ່ລັງສິດແລ້ວເນາະ. ຂອບຄຸນ ຂອບຄຸນ ຢູ່ດີມີແຮງ. ໄປແລ້ວພີ່ນ້ອງເອີຍ ບາຍບາຍເດີເນາະ. ໂດຍ.